ମାଇ ରେ ସଜନୀ ରେ, ଇଟା କେନ୍ତା ହେଲା? ଆର୍ ସଜନୀ ସଜନୀ ବୋଲି କିଏ ଡାକ ଦେଲା ଗୋ, ହଏ ଗୋ ରାତିର ବେଳା। ଆରେ ମକର ମକର ବୋଲି କିଏ ଡାକ ଦେଲା, ହଏ ଗୋ ରାତିର ବେଳା। ହେ ଆନବୁ କୁଚି ଖୁଲବୁ ତାଲା, ମେହେରେ ପଲା ରେ ପଲା, କିଏ ରେ ତୁଇ ମେହେରେ ପଲା ରେ ପଲା। ଏତେ ମଝା ରାତି ମୁଇଁ ତାଲା ତୁଲି ଦେଇକରି ଶୁଇଲା ବେଲକେ କିଏ ଗୁଟେ ଆସିକରି ମକର ମକର ବୋଲୁଛନ୍। ଏ ଆନବୁ କୁଚି ଖୁଲବୁ ତାଲା, ନେହେଲେ ଘରକେ ପଲା, ନବର ନଟି ନେହେଲେ ଘରକେ ପଲା। ଆର୍ ରସେଇ ବସେଇ କହେ ସେ ରସିକ ପିଲା, ହଏ ଗୋ ରାତିର ବେଲା, କିଏ ରେ ତୁଇ, ହଏ ଗୋ ରାତିର ବେଲା। ମାଗୋ ମକର। କାଲିଲୋ। ଏତେ ରାତି ତମେ ଦେଖନ, ସେ ବର୍ଷ ନୁ ଇ ବର୍ଷ ପହଞ୍ଚି ଗଲା, ଆମ ଘରକେ ଘର ବାଲି କରି ନାଇଁ ଢୁକଲ। ଘର ବାଲି କରି ନାଇଁ ଆସମି କିରେ ମକର? ମା, କେବେ କାଲେ ତ ଏନ୍ତା ବୁଲି ବୁଲା ଆଇବାର କଥା ରେ ମକର। ଝିଅ, ବରଷକେ ତ ଦୁଇ ଥର ହଉଛେ। ଆରେ ଇ ଗଲା ବର୍ଷେ ଯାତ୍ରା ଠାନେ ଦେଖିଥିଲି ତତେ। ସେ ସୁରୁ ବାବୁ ଏନ୍ତା ହେଇଥିଲା। ଆରେ ହସି ହସି ପାସ୍କେ ଆସି, ହସି ହସି ପାସ୍କେ ଆସି, ଚୁମା ଦେଉଥିଲୁ ମତେ। ହେ ମୋର କାଲି ବାଇ ଗୋ, ତତେ ପାଶୋରି ନାଇଁ ହେଉଛେ। ଏ ଗଲା ବର୍ଷେ ଯାତ୍ରା ଠାନେ ଦେଖିଥିଲି ତତେ, ଗଲା ବର୍ଷେ ଯାତ୍ରା ଠାନେ ଦେଖିଥିଲି ତତେ, ହସି ହସି ପାସ୍କେ ଆସି, ହସି ହସି ପାସ୍କେ ଆସି, କଥା କହୁଥିଲୁ ମତେ। ହେ ମୋର କାଲି ବାଇ ଗୋ, ହେ ମୋର କାଲି ବାଇ ଗୋ, ତତେ ପାଶୋରି ନାଇଁ ହେଉଛେ। ହେ ମୋର କାଲି ବାଇ ଗୋ, ତତେ ପାଶୋରି ନାଇଁ ହେଉଛେ। ତୋର ଗୁଦଲ ଗାଦଲ ଚେହେରା ଦିନଟା ମନେ ନା ମତେ ପଡୁଛେ। ଆମ ଲାଡ଼ ଗେଲ କଥା ସବୁ ସତେ ଗା ମନେ ପଡୁଛେ। ହେ ମୋର କାଲି ବାଇ ଗୋ, ହେ ମୋର କାଲି ବାଇ ଗୋ, ତତେ ପାଶୋରି ନାଇଁ ହେଉଛେ। ହେ ମୋର ଦୁତି ସଜନୀ, ତତେ ପାଶୋରି ନାଇଁ ହେଉଛେ। ଗୁଡ଼ର ପଏଁରି 14 ଭରି ରେ, ଗୁଡ଼ର ପଏଁରି 14 ଭରି। ଗୁଡ଼ର ପଏଁରି 14 ଭରି ରେ, ଗୁଡ଼ର ପଏଁରି 14 ଭରି। ଆରେ ଚାଲି ଯାଉଥିଲେ ଛମ୍ ଛମ୍ ଛମ୍। ମଲିରେ, ମଲିରେ, ଅଜାଲି ପିତଲ। ଆର୍ ମଲିରେ, ମଲିରେ, ଆର୍ ମହତ ବିକୁଥିଲା କୁଠି ବାଲି ନନି। ମହତ ବିକୁଥିଲା କୁଠି ବାଲି ନନି। ମଦେ ଗାଇ ଦେଲା ପାନି। ହେ ମଲିରେ, ମଲିରେ, ଅଜାଲି ପିତଲ। ମଲିରେ, ମଲିରେ, ଅଜାଲି ପିତଲ। ଏତେ କେଭେ ନି କି କାଲେ ନାଇଁ, ଏତେ ରାତି ଆମ ଘରକୁ ଆସିଛ, ମତେ ଭାରି ଡର ଡର ଲାଗୁଛେ। ଏ ମତେ ଡର ଡର ଲାଗୁଛେ ଗୋ। ଏ ମା, ତମେ କିସ ପାଇଁ ଡରୁଛ ଲୋ? ଆରେ ଗୋଟେ ବଣିଆ ଦିଶୁଛେ, କେବେ ବଣିଆ ଲାଗୁଛି? ୟା, ଇଟା ଇ ନୂଆ କି ଦିଦ, ଇଟା ଯୁଗାର ବସାଲାନ୍ତି 7 ଦିନ 7 ରାତ ଘେସାଲେ ତା ଘେସାରେ ତା କନି ଯେ। କେତେ ଭରି ଅଛି? ଇଟା 17 ଭରି 2 ଅନି ଅଛି। ଇଟା ତ ଆମର ଘରର ଲୋକ। ମୁଇଁ ମଝିର ଦାଁତ ମାନେ ଖୁସଲି ଗଲା ନା? କେନ୍ଟା? ମଝିର ଦାଁତ ମାନେ। ନାଇଁ ସେ ମା, ନାଇଁ ଖୁସଲ ବାର, ହେଟା ଖଟମଚୁଆ ପେଲା। ଏ, ଭଲ କରି ଦେଖ। ହେଟା ଖଟମଚୁଆ ପେଲା, ଖୁସଲ ଲାଟା। ଖଟମଚୁଆ କ୍ୟା କରି ଗଲା ଯେ ଖଟମଚୁଆ ପେଲା। ହଏ ଗୋ, ସକାଲେ 8-9 ବଜେ ଅଗରବତୀ ବୁତା ଘରେ ଜଲାସନ୍, ଚା ପାଏନ୍ ପିକରି ଜମିନକେ କାମ କରି ଯାସନ୍। ମା, ଇଛନ୍ ରଫା ଧରି ଦିଛନ୍ ବେଲେ ଯେନ୍ତା ଯେ ଦୁର୍ମୁଷ। ତାର ସୁଗେ ଏଡ଼େ ଏଡ଼େ ବଡ଼ ଢେଲି ଯିବା। ଯେ ଖଡ଼ ତଲେ ମୁଇଁ 4 ବଜାନୁ ଖୁରିକିନା ମାଜମି ମା ବଏନି ଆରୁ ବାସିକେ ଗାବି ଦେଇଥିନି। କଞ୍ଚା ମିର୍ଚା, ନୁନିଆ ମାଛ ପୋଡ଼େ ଦେଇଥିନି, କଞ୍ଚା ମିର୍ଚା, ଲେସୁନ ଦୁଇ କଲି, ହଁ, ଆର୍ ରଖିଥିନି, ଢାବି ଦେଇଥିନି, ଆର୍ ଖଟକେ ଉଲଟେଇ ଦେଇଛେଁ। ଇ ଲୋକ୍ ସେ ଝୁମରା ସରେ ଥିଲେ ସେ କେନି ସାରା ବାସି କେନ୍ଟା ବଏଲା ଧରି ହୁରସୁଲା ମାରି ହେଇଦେଲେ ନା। ଏ ଦେ ଏଟା ମଜାର ଦତ୍ ହେଇଦି। ଏଟା ଖଟମଚୁଆ ପେଲା। ଇରେ ନୀତି। ନେଲେ କାଁ ବୟସି ଯେ କେ ଦତ୍ ହିଟବାରେ? ଏ ଦେଇଛନ୍ ତ ଗୁଟେ ଗୁଟେ ଅଖରୁଛି। କେତେ ଦାଁତ କରିଛ? ଚାର୍ ଦାଁତ। ଏ ମକରା, ସତ୍ କରି କହ, ତମେ ଏତେ ରାତି କେନ୍ତା ଆସ୍ଲ? ଆରେ ବୁଆ, ଏତ୍କି ଲୋକକେ ଦେଖିଲେ କଥା କହବାକେ ଡର ଲାଗ୍ସି। ପାଖେ ପାଖେ ଅଛ ନା? ପାଖେ ପାଖେ ମାଛ, ପାଖେ ପାଖେ ମାଛ। ଖାଲି ମାଛ ଏ ନା। ଯେ କହୁଛେ ଶୁନ। ଏ ମାଇ ଦୁତିକା ବଇଲେ ଶୁଣ ଲୋ ସହି ଗୋ, ଇ ଗୁପତର କଥା ଏ କହୁଛି ମୁହିଁ। ଆଗ କରେ କରେ କହ ମକର ମୋର କାନ୍ତନେ ରେ ଖାଇ କହ। ପଠେଇଛନ୍ ନନ୍ଦ ନନ୍ଦନ। ଆହା। ଇ ମାଇ ତୁମ ଠାରେ ତାଙ୍କର ବଲିଛି ମନ ଯେ ସତ୍ୟ ପୁରୁଷଙ୍କର ବର। ଆଗ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। ଏ ମାହି ପିଲା ହେନ୍ତା ବଇଲେ। ୟା, ତମକେ ତରେ ମକର କହେଲା। ଇ ବିହିଡ଼ବାର କଥା, ଇହାଦେ ଧାନ ଚଉଲ ସବୁ ସହେଲା ନରେ। ଆମେ ରାସ୍ତାକେ ଯାଇଥିନୁ ଯେ ଖାଲି ଅଣେଲ କେ ବଲ। ନାଇଁ, ସେ ବିହିଡ଼ବାରଟା ବୋଇଲେ ସୋର ନାଇଁ ପାଆ। ନାଇଁ, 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 ନାଇଁ। କାଣା, କାଁ କହେଲେ ଯେ? ବିହା ସିହା ହେଲେ ଆଘ ବିହିଡ଼ସନ୍। ଇ ପିଲା ହେନ୍ତା ବୋଇଲେ? ହେନ୍ତା ବୋଇଲେ। ହଁ। ଆଗ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। ହଁ। ସଜନୀ ଲୋ, ଦେଖ ତ ପୂର୍ବ ଭାଗ୍ୟ ଥିଲା ତୋର। ଇ କଥା କହବା ଲାଗି ମୋର ଘରକେ ତୁମେ ଆସିଛ? ଇ କଥା ନା। ହେ ପିଲା ତମକୁ ପଠେଇଛନ୍ ମତେ ଦେଖିକରି। ଇ କଥା। ଆର୍ କିଛି କଥା ନାଇଁ? ଇ କଥା। ଆଗୋ ରାଧିକା ବଇଲେ ପାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ମା ରାଧିକା ବଇଲେ ପାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ବୁଆ ଗୋ! ଏ ମା! ନାଇଁ ଦେଖ। ହେଟା କାଣା କି ଲୁକଉଛ? ଆଗୋ ରାଧିକା ବଇଲେ ପାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ପାପ ଚରିତ୍ର କାହିଁ ଶିଖିଲୁ? ମୁଇଁ କାଁ ପାପ କଥା କହନି ଯେ, ଏ ପାପ ଚରିତ୍ର କାହିଁ ଶିଖିଲୁ? ମାରି ମୋର ଦେଖ ଛିଡ଼ାଇ ଦେଲୁ। ନାଇଁ, ନାଇଁ, ଇ କଥା କହବା ଲାଗି ମୋର ଘରକେ ଆସିଛ ରେ ଭାଇ ଖାଇ। ଇ କଥା କହବା ଲାଗି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା, ମାନ୍ୟ ଭାଇ ଖାଇକେ ସମେତ। ଏ ମା, ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଭାଇ ଖାଇକେ ମକର। ଇ ପେନ୍ ଝରିଆ ତି କେନ୍ ବାଟ ଯାସି ଗୋ ମା? କହିନି କେ ଗୋ, ମକର ସାଙ୍ଗ ବୋଲିକରି ଘରକେ ମୁଇଁ ଅନ୍ଧାର ରାତି ଶୁଇଥିଲି, ଆର୍ ଇ ଭାଇ ଖାଇ କବାଟ ଖୁଡ଼ଖୁଡ଼ା ଲାଗି କିଏ ଆସିଛନ୍ ବୋଲିକରି ଆସିଛେଁ। ଇ ଭାଇ ଖାଇ ନେହେଲା କଥା କହି ଆସିଛନ୍, ପଲା ଲାଗଲା। ହେଁ? ମୁଇଁ ଠିକ୍ ନାଇଁ କଲି କେ? ଦୁଇ ଦମକା ଦେଲି, ଆର୍ ଦିନେ ଶିକ୍ଷା ପାଇବା କି? ହଁ। ମତେ କାଏଁ ଗୁସ୍ସା ଲାଗି ଯାଏସି ଗୋ। ହଏ, ମୋର୍ ଘରକେ ଯିଏ ହେନ୍ତା କଥା କହେଲେ ମୁଇଁ ମାଡ଼ ମାଡ଼ ଗନସି ଦେସି ନା, ହଁ। କାଣା ଆନିକରି ଆସୁଛେ ଭାଇ ଖାଇ? ଇ ଧର୍ମିଆ ରେନ୍ତା, ଝାଡ଼ି ଦେମି ରେନ୍ତା, ଝାଡ଼ି ଦେମି। ହଁ। ମାରବା ଲାଗି ଆନିଛୁ କେ? ଇଟା ମାରବାର୍ ଲାଗି ଆନିଛେଁ। ମତେ ମାରବା ଲାଗି ଆନିଛ? ପୁରା ମାରି ଦେବି ଆର୍ ମୁଇଁ ମାରି ହେବି ପରେ। ତମେ କାଏଁ ହେଲେ ତ ମାରି ହେତ? ଏ ଦୁଇ ଲୋକ୍ ସଙ୍ଗେ ମରବ। ଦୁଇ ଲୋକ୍ ସଙ୍ଗେ ମଲେ ଆମକେ ପୁଲିସ ଷ୍ଟେସନ ନାଇଁ ଲାଗେ ନା। କେସ୍ ମକେ ନାଇଁ ହେଇଯିବା କେ ପୁତା? ନାଇଁ, ତକେ ବି ନାଇଁ। କି ମତେ ମାରବା ଲାଗି ହେଡ଼େ କେଡ଼େ ଆନିଛ? ହଁ। ଯଦି ଆର୍ ଟାଙ୍କି ମାକି କଲ ବେଲେ ଆର୍ ଝାଡ଼ମି। ଆଗୋ, ହେଟା ଗିଲି ଦେଲ କାଁ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହଁ, ମାନ୍ୟ ଭଣଜା ଦେଖ ରେ, ତାର ଆର୍ ତାଙ୍କ ନାମେ କହି ନାଇଁ ପାଉ ଲଜା ଯେ। ଛାଡ଼ମି ନା କାଁ? ବାହାର କରମି। ହେ ମା, ତାଙ୍କ ନାମେ କହି ନାଇଁ ପାଉ ଲଜା ଯେ। ତୁ ଅଟେ ବଡ଼େ ସିଆଣି। ଭରି ଦେବି। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ। ତୋ ମନେ ନେ କରବୁ ବିଚାର। ପେଟ୍‌କେ ସମି ଯାଇଥିଲା। ଓ, ଦନେଇ ଦେଲା ବୋଲ ନୁ ଠାଣା ମୁଡ଼ା କରିଦେଇଥିଲା ନା ବୋଲ ଯଦି ଆଣ୍ଟି ବୋଲି କରି ବାହାରିଲା। ଏ ମକର, ତମେ ଯେନ୍ କଥା କହୁଛ ସେ କଥା ନାଇଁ ହେଇପାରେ। ସେ ପିଲାକେ କହବ, ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଏ ବୁଆ। ଆର୍ ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ଜଗି କରି ହେବେ। ହଁ। ଆର୍ ଆମର ବାବା ଏନ୍ତା ଝୁରମୁରୁଥିବେ ବୋଲ। ଆଚ୍ଛା, ଆଚ୍ଛା। ଠିକ୍ ଅଛେ। ଏ, ତୁମେ କହ ନା ଗୋ। ଯ, ଇ କଥା କହବ ସେ ପିଲାକେ। ତମେ ନାଇଁ ଯ। ଆର୍ କାଁ ଉପରେ ବୁଆ? ହାତ ଗୋଡ଼ ତ କର ଦେଖେ। ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହିଥିବେ। ଇ କଥା ସେ ପିଲାକେ ଯାଇକରି କହବ। ଏ ମାଇ ଦୂତୀ କା ବୋଇଲେ ଯାଉଛି ମୁହିଁ, ମୋ ବୋଲ ସେ ଅନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ମା ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁଆ ପର ଗୋ, ଘିଚିବେ ବୁଢ଼ା। ଆସ ତ। क्या गुंडा बनेगा रे दुष्ट? ମାଷ୍ଟର। ଇଟା ମୁଇଁ ମାଡ଼ ବଲି, ଇ ମାଡ଼ ଖାଇଲି ଗେ ପିଲାରେ। ଏ ବାବୁ ଗୋ, ଇ ମୋର ଜୀବନ ଇବାଦି ଯାଉଛେ ପିଲା ହୋ। ଏ ମା ଗୋ। ଏ, ତୋର ମାନେ ଇହାଦେ ଲାଟ୍ରିନ୍ ଯାଇଛେ। ମୋକେ ବାସି ବୁସା ସେ କିଏ ଦେବା ରେ? ତୋର ଅଜାକେ ମାଙ୍ଗବୁ। ଏ ଲୋକ, ଓ ଆଗ ଓ, ଇଟା କଥା ବଲି, ଇ କଥା କଲା କେ ପିଲାରେ। ଏ ମା ଗୋ। ଏ ବୁଆ ଗୋ। ଏ ମା ଗୋ, ପେନ୍ ବୁଟେ ଦେନି ରେ ବୁଆ। ଦୂତୀ ଗୋ। ଓ। ତମର ଉହ୍ନା ଟିକେ ଟେକି ଦେଖ। କାଁ କରୁଥିଲ ଗୋ ଧନ? କାନ୍ଦୁଥିନି। କାନ୍ଦୁଥିଲ? ହୁଁ। ଇ ତମର ଆଖିର୍ ପାଏନ୍ ସେ କାହିଁ ଗଲା? ଇଟା ବୋହି ଯାଉଛେ ଯେ ପଲ୍ ପଲ୍, ପଲ୍ ପଲ୍। ଇଟା ତମର ଆଖିର୍ ପାଏନ୍ ବନେ ବହୁଛେ ଗୋ। ଇ ବାଟ ବି ବହୁଛେ, ଇ ବାଟ ବି ଚାର୍ ଦିଗେ ବୋହେଇ ଦିଛେ। ଯେ ସଜନୀ, ମୋର୍ ମାଇ ଘରକେ ଯାଇଥିଲେ ଯେ କାଁ ବୋଇଲେ ଧନ? ତୁମର ମାଇ ଘରକେ ଯାଇଥିନି ଯେ ପିଲା ନିଷ୍ପତ୍ତି ନାଇଁ ବୋଇଲେ। ନିଷ୍ପତ୍ତି ନାଇଁ ବୋଇଲେ? କେତେ ବୁଝେଇ ସୁଝେଇ ଜୁହାର ବିହାର କେତେ ଗୁଲଗୁଲା କରି କହି ଦେଖିନି। ଯେ କାଁ ବୋଇଲେ ଗୋ? ତମକୁ କହିଛନ୍। ମତେ କହିଛନ୍? ଆର୍ ବି ଗୁଟେ କଥା କହିଲେ। କାଁ କହିଲେ ଗୋ? ଚାରିଦିଗେ 16ଟା ତାଲା ଦେଇଛନ୍। ଚାରିଦିଗେ 16ଟା ତାଲା। ଆଠଟା ଜଗୁଆଲ ଅଛନ୍। 16ଟା ତାଲାକେ ଯଦି ଗୁଟେ ଚାବି ଖୁଲବ ବୋଇଲେ, ମଦିର ବଖରା ତି ରାଧା ବସିଛନ୍। ସତେ ଗୋ? ଇ କଥାବାର୍ତ୍ତା କହିଲେ ମତେ। ଯେ ମତେ ଯିବା ଲାଗି କହିଲେ? ଏ ମା ଗୋ, ବାର ବାର, ବାର ବାର କହିଛନ୍। ଆହା ଦୁତି ମୁଖ ଶୁଣି ପୀତବାସ ବୋଲନ୍ତିନି ଯେ ଯିବି ରାଧା ପାସ। ଦୁତି କା ଚଲିଲେ ନିଜ ସଦନ, ଆହା ନିଜ ସଦନ। କୁଞ୍ଜ ଦ୍ୱାରେ ବିଜେ ନାରାୟଣ ଦୁତି। ଆଗୋ। ଜୟ ଶ୍ରୀରାମ। ଧୀରେ ଧୀରେ ହରି ଚଲିଗଲେ, କବାଟରେ କର ମାରିଦେଲେ। ସଖା, ବାବୁ, ତାଲା ନାଇଁ ଖୁଲବାର ତକ୍ ତ ମୋର୍ ମାଇ ନାଇଁ ଉଠ। ବୋଇଲେ କେନ୍ତା କରବାର ପଡ଼ବା? ତାଲା ଖୁଲମା। ତମର ସାନ୍ଟା ଟିକେ ଧର ସଖା। ବୋଇଲେ ସମ୍ବଲପୁରୀ ଗୁଟେ ଗାଇକରି ତାଲା ଖୁଲମା। ଓହୋ, ସମ୍ବଲପୁରୀ ସାଙ୍ଗେ ତାଲା ଖୁଲମି। ବୋଇଲେ ସମ୍ବଲପୁରୀ ଥି ଖୁଲମି ତାଲା। क्या बात रे। ଆଗୋ ନାଇଁ କର ଗୁମାନ ଗରାଇ ରତନ, କେତେ ତାଲା ଦେସ ଜାନି ଜାନି, କେତେ ତାଲା ଦେସ ଜାନି ଜାନି, ମତେ ଯାହା କଲୁ ରେ ବଞ୍ଚି ମାରିଦେଲୁ ରେ। ମତେ ଦେଇଛୁ କାଏ ପ୍ରେମ ହାନି। ନାଇଁ କର ଗୁମାନ ଗରାଇ ରତନ, ନାଇଁ କର ଗୁମାନ ଗରାଇ ରତନ, କେତେ ତାଲା ଦେସ ଜାନି ଜାନି, କେତେ ତାଲା ଦେସ ଜାନି ଜାନି। ଆଗୋ ମାଇ, ମତେ ଯାହା କଲୁ ରେ, ବଞ୍ଚି ମାରିଦେଲୁ ରେ, ମତେ ଦେଇଛୁ କାଏ ପ୍ରେମ ହାନି। ମତେ ଯାହା କଲୁ ରେ, ବଞ୍ଚି ମାରିଦେଲୁ ରେ, ମତେ ଦେଇଛୁ କାଏ ପ୍ରେମ ହାନି। ସଖା, ପ୍ରଥମ କବାଟର ନାମ କଣ ଥିଲା? ଏଟା मेरे को ମ୍ୟାରେଜ ନାହିଁ ବାବୁ। ତମକୁ ମ୍ୟାରେଜ ନାଇଁ ନି? ବୋଇଲେ ମତେ ଜଣା ନାଇଁ ଗୋ। ଜଣା ନାଇଁ ନ ବୋଲଛ। ଆହା ବ୍ରଜ କବାଟ ଗୋ ଯାହାକୁ ଦେଇଛ, ଅଟେ ସେହୁ ବ୍ରହ୍ମ କଲା। ଖେଚରୀ ସୂତ୍ରରେ ତାଲା ଯାହାକୁ କହି, ଅଟେ ସେହୁ ଚର୍ମ ଭେଳା। ବ୍ରଜ କବାଟ ଗୋ ଯାହାକୁ ଦେଇଛ, ଅଟେ ସେହୁ ବ୍ରହ୍ମ କଲା। ଦ୍ୱାଦଶ ପ୍ରକାରେ ବେଳା ଯାହାକୁ କହି, ଅଟେ ସେହୁ ଚର୍ମ ଭେଳା। ଆଗ ଦେହେ 49 ବାହୁ ନିତି ବାହୁ ଥାଏ ଯହୁଁ। ଆଗ ଆପେ ଖୁଲଇ କିଲଣି, ମାଇ ଗୋ ଆପେ ଖୁଲଇ କିଲଣି। ମାଇ ଗୋ ମାଇ, ମତେ ଯାହା କଲୁ ରେ, ବଞ୍ଚି ମାରିଦେଲୁ ରେ, ମତେ ଦେଇଛୁ କାଏ ପ୍ରେମ ହାନି। ମତେ ଯାହା କଲୁ ରେ, ବଞ୍ଚି ମାରିଦେଲୁ ରେ, ମତେ କିଏ ଜଗୁଆଳି ଅଛନ୍, ପଶ୍ଚିମ ଦିଗରେ କିଏ ଜଗୁଆଳି ଅଛନ୍, ଉତ୍ତର ଦିଗରେ କିଏ ଜଗୁଆଳି ଥିଲେ, ପୁଣି ଦକ୍ଷିଣ ଦିଗରେ କିଏ ଜଗୁଆଳି ଥିଲେ। ଇହାଦେ ଦ୍ୱାରପାଳ ମାନକେ ଟିକେ ଭେଟବାର ପଡ଼ବା ସଖା। ଆହା, ପୂର୍ବରେ ମହିମା, ପଶ୍ଚିମେ ଅନନ୍ତ, ଦକ୍ଷିଣରେ ଆଦିଛନ୍ତି। ଉତ୍ତର ଦିଗରେ ପରମଙ୍କ ସ୍ଥାନ, ସ୍ୱର୍ଗେ ବାନା ବହିଛନ୍ତି। ପୂର୍ବରେ ମହିମା, ପଶ୍ଚିମେ ଅନନ୍ତ, ଦକ୍ଷିଣରେ ଆଦିଛନ୍ତି। ଉତ୍ତର ଦିଗରେ ପରମଙ୍କ ସ୍ଥାନ, ସ୍ୱର୍ଗେ ବାନା ବହିଛନ୍ତି। ଇଟା କେନ୍ ପୁରାଣେ ଅଛେ? ଆହା ଦେଖ ବ୍ରହ୍ମ ନିରୂପଣ, ଜୀବନ୍ତ ମନରୁ ଭ୍ରମ। ଦେଖ ବ୍ରହ୍ମ ନିରୂପଣ, ଜୀବନ୍ତ ମନରୁ ଭ୍ରମ, ଆପେ ଖୁଲଇ କିଲଣି ବିବିସାର କରଇ ଦଇନି। ମାଇ ଗୋ ମାଇ, ମତେ ଯାହା କଲୁ ରେ ବଂଶୀ ମାରି ଦେଲୁ ରେ, ମତେ ଦେଇଛୁ କାହେ ପ୍ରେମ ହନି। ମତେ ଯାହା କଲୁ ରେ ବଂଶୀ ମାରି ଦେଲୁ ରେ, ମତେ ଦେଇଛୁ ପ୍ରେମ ହନି। ସଖା ହୋ, ଏହି ପ୍ରକାରେ କୃଷ୍ଣ କାଣା କରିଥିଲେ? 16 କୁଞ୍ଜ କିଲଣୀ ଖୋଲିଥିଲେ। ଆଚ୍ଛା। ଇଟା ହେଲା ସମ୍ବଲପୁରୀ ମାଧ୍ୟମ। ହଁ, ହଁ, ହଁ। ଏବେ ସଖା ତମର ସାନ୍ଟା ଟିକେ ଧର, ମାଇ ଘରକେ ଟିକେ ଉଠାବାର ପଡ଼ବା। ମାଇ ଗୋ ମାଇ, ଉଠ ଗୋ ମୋର ଧନମାଲି, ଆଗୋ ମାଇ। ସୁକୁଡ଼ ତୁମାର ଝରକାକେ ଡୁଙ୍ଗ ବୋଲୁଛେ। କାହିଁ ସେ ମୋର ମାଇ ଉଠୁଛି? ମାଇ ଉଠନ ଗୋ କୁଲେ ଧରନ ଗୋ, ମୁହିଁ ତୋର କଲା ଭମରା। ମାଇ ଗୋ, ତୁମେ ପୁଷ୍ପ ହେଲେ ଗୋ ମାଇ, ମୁଁ ହେଲି ଭମର। ତୁମେ ମୋର ସବୁ କିଛି ଗୋ ମାଇ। ଦୁକାନ ବାଲେ ନି ବୋଲବ ସଖା। ମୋର୍ ମାଇ ଫୁଲ ହେଲେ ମୁଇଁ ଭମର, ମୁଇଁ ଭମର ହେଲେ ମୋର୍ ମାଇ ଫୁଲ। ମାଇ ଉଠନ ଗୋ କୁଲେ ଧରନ ଗୋ, ମୁହିଁ ତୋର କଲା ଭମରା। ମାଇ ଉଠନ ଗୋ କୁଲେ ଧରନ ଗୋ, ମୁହିଁ ତୋର କଲା ଭମରା। ମହ ମହ କରି ବାସନା ଦେଉଛେ, ପହର ପଡୁଛେ, ମହକି ଯାଉଛେ। ମହ ମହ କରି ବାସନା ଦେଉଛେ, ପହର ପଡୁଛେ, ମହକି ରାଧା ମାଇ, ରାଧା ମାଇ ଗୋ, ଗଜଦନ୍ତା ପଲଙ୍କରୁ ନିଦ୍ରା ଖଣ୍ଡନ କର କିଶୋରୀ। ଆହାରେ, କିଏ ସେ ଡାକୁଛ ବାବୁ ଗୋ, ମୋ ନାମ ଧରି, ମୋ ନାମ ଧରି? ଆଗୋ ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ। ଆଗୋ ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ, ଶିଶୁ କସାରୀ, ଶିଶୁ କସାରୀ। ଆଗୋ ମୋ ନାମ ଶ୍ୟାମ ଘନ ଗୋ ରାଧେ, ମୋ ନାମ ଶ୍ୟାମ ଘନ। ମାଇ ଗୋ ମୋ ନାମ ଶ୍ୟାମ ଘନ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଜଖୁଛି ଯ ବାବୁ ଗୋ ସ୍ୱର୍ଗ ଭୁବନ। କଳା ଭମର ଗୋ ମାଇ, ମୋ ନାମ କଳା ଭମର। ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତୋର ପୁରା ଗୋ ମାଇ କଳା ଭମର। ଫେରି ଯାରେ ଫୁଲ ରସିଆ ମୋର୍ କଳା ଭମର। ନାଗର ମୋର୍ କଳା ଭ୍ରମର। ଇ ଫୁଲକେ ଦେଖି ଲୁଭେ ମରୁଛୁ ମା, ନେଇ ଲାଗେ ଡର।